ነው ኩሉ። አርሂቡ ነብዬ፣ አርሂቡ ነብዬ፣ አርሂቡ ነብዬ፣ አርሂቡ ነብዬ። ሁሉንም ጥንድ ጥንድ አርጎት ጌታዬዋ፣ አደምም ተቸሩ ዘውጁ ሆነው ሐዋ። ለሱም በድጋሜ እንደ አባት አያቱ ለሰላም ሆነችው ሀያትም ሀያቱ። በመውደድ ተረግዞ ፍቅር የወለደው መልኩ ቆንጆ ሸጋ ሲፈቱ ጀማል ነው። ደስ ይበል ጋሼ፣ ደስ ይበል ሹሚ፣ ደስታውን ስሰማ፣ ደስታውን ስሰሚ። ደስ ይበል ጋሼ፣ ደስ ይበል ሹሚ። Ibsaa Abdulqaadir ilma keenya kana manguddoo tanaa fi ulamaa tana qabatanii intala teessan Maqfiraa Munawwar armaan tana gartee duuqaadhimaa ofa nuu kaayaaf dhufe. Maasha Allah. Argadhaa isin muka isin muka keenyaa jennaani. Galatoomaa. Isintu ofaji. Isaan amma akka biyya isaanii isinitti himan. Isin akka biyya keessanii itti himaadha. Isin warri keessummaa kan dhuftan immoo jarri kun ulamaa'idha. Waan ulamaa'in isinin jette jala deema akkasuma. Eenyulleen ulamaa imaamar. Ee, naaf galaa bara. Jechuun isinis akka keessan himtan, isaanis akka isaanii himanii amma waan isaan jala deemaa tartiiba isinitti himaadha. Kana kana soora kana. ነብዬ፣ አርሂቡ ነብዬ፣ አርሂቡ ነብዬ፣ አርሂቡ ነብዬ። ሁሉንም ጥንድ ጥንድ አርጎት ጌታዬዋ፣ አደምም ተቸሩ ዘውጁ ሆነው ሐዋ። ለሱም በድጋሜ እንደ አባት አያቱ ለሰላም ሆነችው ሀያትም ሀያቱ። من يهده الله فلا مضل له ومن يضلل فلا هادي له. واشهد ان لا اله الا الله وحده لا شريك له، واشهد ان محمدا عبده ورسوله، وارسله بالحق بشيرا ونذيرا بين يدي الساعه. ومن يطع الله ورسوله فقد رشده، ومن يعصهما فانه لا يضر الا نفسه ولا يضر الله شيئا. اعوذ بالله من الشيطان الرجيم. بسم الله الرحمن الرحيم. يا أيها الناس اتقوا ربكم الذي خلقكم من نفس واحدة وخلق منها زوجها وبث منهما رجالا كثيرا ونساء، واتقوا الله الذي تساءلون به والأرحام، إن الله كان عليكم رقيبا. يا أيها الذين آمنوا اتقوا الله وقولوا قولا سديدا، يصلح لكم أعمالكم ويغفر لكم ذنوبكم، ومن يطع الله ورسوله إن شاء الله. Abdulqaadir bakka ni haa gootu, bakka si buusa jette. Allah ilma kan kee yookaan Ibsaa Abdulqaadir ka bakka si buufateef si qindeessee fi siin jaa. أمرت تزويجها له على ما تراضيا عليه من الله رسوله. زوجتك مغفرة بنت بارك الله لكما وبارك عليكما وجمع بينكما في الخير. بارك الله، بارك الله، بارك الله، بارك الله، بارك الله لكما وبارك عليكما وجمع بينكما في الخير. بارك الله لكما وبارك عليكما وجمع بينكما في الخير. ወራሁኝ ዛሬ ስላንቺን እንኳን ደስ ያለ ይዘግን ነው ኩሉ። አርሂቡ ነብዬ፣ አርሂቡ ነብዬ፣ አርሂቡ ነብዬ፣ አርሂቡ ነብዬ። ሁሉንም ጥንድ ጥንድ አርጎት ጌታዬዋ፣ አደምም ተቸሩ ዘውጁ ሆነው ሐዋ። ለሱም በድጋሜ እንደ አባት አያቱ ለሰላም ሆነችው ሀያትም ሀያቱ። በመውደድ ተረግዞ ፍቅር የወለደው መልኩ ቆንጆ ሸጋ ሲፈቱ ጀማል ነው። ደስ ይበል ጋሼ፣ ደስ ደረሰና ጊዜ፣ ደረሰና ወቅቱ። يا مكة صحابتش ብሎ يا طه እያለ ሙራዱን አክሎ ነቢ ባንቱ ፍቅር ልቡ ዘሎ ዘሎ። ግን ነው ቆሎ አርሂቡ ነብዬ አርሂቡ ነብዬ አርሂቡ ነብዬ አርሂቡ ነብዬ ሁሉንም ጥንድ ጥንድ አርጎት ጌታ ይዋ አደምም ተቸሩ ዘውጁ ሆነው ሐዋ ለሱም በድጋሜ እንደ አባት አያቱ ለሰላም ሆነችው ሀያትም ሀያቱ በመውደድ ተረግዞ ፍቅር የወለደው መልኩ ቆንጆ ሸጋ ሲፈቱ ጀማል ነው። ደስ ይበል ጋሼ ደስ ይበል ሹሚ ደስታውን ስሰማ ደስታውን ስሰሚ ደስ ይበል ጋሼ ደስ ይበል ሹሚ ደስታውን ስሰማ ደስታውን ስሰሚ ደስታውን ስሰማ ደስታውን ስሰሚ ነቢ አንቱን ጠርቶ ብሎ ረሱል አላህ አይሆንም ውላልባ አይሆንም ከውላላ መጣሪያዋ ሊሆን ማረፊያዋ ጥላ ደሞ መሸሻዋ ከጠላት ከለላ እንግዲህ በልላት ሀያቲ ሀያት ሩት ነቢ ሊዘግን ነው ቆሎ አርሂቡ ነብዬ አርሂቡ ነብዬ አርሂቡ ነብዬ አርሂቡ ነብዬ።